କାଏଁ ଟେନସନ୍ ନା, କାଲି ସବୁ ବାଟି ହାରିଗଲି। ଆଜି ଯେନ୍ତି ହେଲେ ପୁନେ ଜିତି ଆନବାର ଆତ, ନହେଲେ ନାଇଁ। ଆଜି ପରେ ସ୍କୁଲ ଆଏ ଆରୁ କେନ୍ତା କରବି ବେ? ଆଜି ଯେନ୍ତା ହେଲେ ପୁନି ସ୍କୁଲ ନାଇଁ ଯାଏଁ, ଆର୍ ମାକେ ଠକବି 10 ଟଙ୍କା ଗୋଟେ, ଆର୍ ବାଟି ଖେଲତେ ଯିବି। ରାଜ, ଏ ରାଜ। ଆଦେ ମା ଆଇଲା ପର୍ ଲାଗଛେ। ରାଜ। ଓଇ ମା, କାଁ ହେଲା? ଆଜି ସ୍କୁଲ ନାଇଁ ଯାଇସ୍? ଇଦ୍ରେ ଜାଟି, ନାଇଁ ଯାଏଁ ରି। କାଁ ହେଲା ନାଇଁ ଯାଇସ୍? ପେଟ୍ ଦୁଖଲା ପରା ଲାଗିଛେ ରି। ଓହୋ, କରିଦେଲେ ଗୁନ୍, ଏବେ ସାଙ୍ଗ ବିଚିସ୍। ସକାଲେ ଆଏ। ଓଇ, ସ୍କୁଲ ନାଇଁ ଯାଇସ୍ ହେଲେ ଘରେ ରା, ମୁଇଁ ବେଡ଼ା ବାଟ ଯାଏତା। ଓଏ, 10 ଟଙ୍କା ଗୁଟେ ଦେଇରା ତ। ଓଏ, ଓଏ, ନୁଆଁ ଘରେ ରବିସ୍, ମୁଇଁ ଯିବିଛେ। ଏଦେ ପଇସା। ଯିବିଛେ ମୁଇଁ। ଯିବି ତା ବାଟି ଘେନକେ, ଖେଲକେ ଯିବି। ଏଦନା ଦାଦା, 10 ଟଙ୍କାର ବାଟି ଦେସ୍ ତ। ଦେବିଛେ ରା। ବଢ଼ିଆ ଟୋଲ୍ ମନ୍ ଦେସ୍। ଏଦେ ତୋର ବାଟି। ଯିବି ତା କେଲିକ୍ ଜିତବାର ଆତ ଜହନି ହେଲେ ପୁନା ଆଜି। ଏ ମୋର୍ ମାରବାର ଆଏ। ନୁହେଁ ନା, ମୁଇଁ ଚମେରଲି, ମୁଇଁ ମାରବାର ଆଏ। ମାରା ନା ଏଇ। ଓଏ ମାର ତେବେ ରାଜ। ଓ ଗୋଟକି ମାଣ୍ଡେ 5ଟା, ଆଜି ଜିତୁ ଆଇବେ। ରାଜ, ଏ ରାଜ, ଏ ପିଲା କେନେ ଗଲା କବାଟକେ ଉଗାଡ଼ି ଦେଇକରି? ଦିଦି ଘରେ ପଚାର ତକ ବି ତା କୋନ୍ ବାଟେ ଗଲା ପିଲା। ଦିଦି, ଏ ଦିଦି। ଓଏ, ଆଇବିଛେ ରା। କାଁ ହେଲା? ମୋର୍ ପିଲାକେ ଦେଖଲି ରି, ଘରକେ ମେଲା ଛାଡ଼ି କରି କୋନ୍ ବାଟେ ଗଲା ଚାଲେ। ଓଏ ରି, ଏ ପିଣ୍ଟୁ ଘର ଲୋକ ତ ବାଟି ଖେଲି ଖେଲି ରେ। ଦଖନି, ମୋକେ ପେଟ୍ ଦୁଖଛେ ବୋଲତେ ସ୍କୁଲ ନାଇଁ ଯାଏ ବୋଲତେ ଠଗଲା। ଆର୍ 10 ଟଙ୍କା ମାଙ୍ଗଲା, ବାଟି ଘେନଲା ବେ, ଆର୍ କେଲି କେଲି ରେସିବେ। ଯିବି ତାନି ଦୁଇ ଛାପଡ଼ ମା ବଜାଇବି ତା, ତାର୍ ବାଟି କେଲି ଇଟାଇ ଦେବି। ମାର ନା ଏ ପିଣ୍ଟୁ ମାର। ଏ ରା, ତୋର ପିଠି ବାଟ ଦେଖି ଦଖ। ଆଇବାଟ ଜନି ହୋତ ନା, ତୁଇ ମାର ତ ଜବକେ, ତୋର ପରେ ମୁଇଁ ମାରୁ ଆଏ। ପେଟ୍ ଦୁଖାଏ ବୋଲତେ ନାଇଁ ଗଲା, ଆର୍ ଇଲଗ ବାଟି କେଲି କେଲି ଆଛେ। ଆବା ଗୋ, ଆବା ଗୋ, କୋନ୍ ଏ କାନକେ ଧରଲାତ ନା? ପଲାଓ ରେ ପଲାଓ, ରାଜକେ ମାର ଦେଇଛେ। ତୋକେ ଘରେ ରା ବୋଲଲି କାଏ, ଇଲଗ ଆଇକରି ବାଟି କେଲି କେଲି ଆଛିସ୍। କାଲି ହାରି ରଲି ରି, ଜିତବି ବୋଲତେ ଆସି ରଲି। ପେଟ୍ ଦୁଖାଏ ବୋଲତେ ସ୍କୁଲ ନାଇଁ ଗଲିସ୍, ଆର୍ ବାଟି କେଲି କେଲି ଆଛିସ୍ ନେ? ଆବା ଗୋ। ଆରୁ ବାଟି କେଲୁ ଆସ୍ତା। ନାଇଁ କେଲେ, ନାଇଁ କେଲେ, କାଲି ତ ସ୍କୁଲ ଯିବି, ନାଇଁ ମାର, ନାଇଁ ମାର। ଆର୍ କେଲୁ ଆସ୍ତା। ଆବା ଗୋ।